ཇུ་ལེ། ཏེ་ནེ་གཟིགས་མོ་པ་ལྷན་རྒྱས་དེ་རིང་ངི་ཤེས་རིག་གི་མེ་ལོང་སྒྲིག་རིམ་ནང་ཏེ་ནེ་ཨི་ཀ་སྐྱོད་མཛད་དུ་ཏེ་ནེ་སྐུ་ཞབས་རིག་འཛིན་ལྷ་སྒྲོན་ལེ། ཏེ་ནེ་ཉེ་རང་ཁྱེད་ཏེ་ནེ་ང་དང་ཆུ་ཤོད་ཡོག་མ་ཏེ་ང་དང་སྐྱིད་ཚལ་གླིང་ནེ་བཞུགས་སེ་ནོག། ཏེ་ནེ་ད་ང་དང་ཤེས་རིག་ནང་ཏེ་ནེ་མ་ཁག་ཅན་ས་ཅན་ཅིག་ང་དང་ཏེ་ནེ་ད་པེ་ནོག། ཨི་བོའི་སྐོར་ལ་མོལ་ལ་མཛད་ཅེས་ནོག། ཚང་མ་སང་ང་རིག་འཛིན་ལྷ་སྒྲོན་ལེ་ཨི་ཀ་དགའ་བསུ་ཞུ་ཇུ་ལེ་ཡོང་ལེ་ཇུ། ཇུ་ལེ་ཇུ། ཇུ་ལེ། དུར་དར་ཤན་ནེ་ལ་ཤེས་ད་ལ་ངེ་ལ་ངེ་ད་ངེ་ཅོག་ནེ་ཇུ་ལེ་ལ་ཤེས་ཇུ་ལེ། རིག་འཛིན་ལྷ་སྒྲོན་ལེ་ད་ཏེ་ནེ་ང་དང་འོ་ལེ་ཇུ་དེབ་པོ་ཏེ་ནེ་ང་དང་ད་མ་ཡང་ཤེས་རིག་ནང་ཁག་ཅིག་ཅིག་ཨིན་ནོག། མ་ནེ་ཏེ་ཟེར་ནེ་ཕན་ལ་ང་དང་འོ་ལེ་ཕ་མེས་པོ་ནེ་ཕན་ལ་ཏེ་ནེ་མ་ནེ་ང་དང་ཨི་བོའི་ཀ་ང་དང་ཏེ་ནེ་འཚོ་རྟེན་མཛད་དེ་ཏེ་ནེ་ཨི་བོའི་ཀ་ང་དང་ཡོང་སྒོ་སྤེལ་ཏེ་ཨི་བོའི་ཀ་ང་དང་ཏེ་ནེ་ང་དང་ཡོང་ང་རང་རང་ལ་རང་ཏེ་ནེ་ང་དང་འཚོ་བ་མཛད་ད་ནོག། ལོ་མང་པོའི་སྔ་ན་དང་དེ་རིང་ང་དང་ཏེ་ནེ་ཨི་བོའི་ཀ་རག་ལས་ཏེ་ཡོད་དོ་ནོག། ང་ཏེ་ཤེས་རིག་ནང་ཁག་ཅིག་ཨིན་ནོག། སྐྱོད་པ་སང་ན་ཏེ་ནེ་ད་ཚང་མ་སང་ལ་ད་ཏེ་ནེ་དྲི་བ་དང་པོ་ང་རང་རང་དེབ་པོ་འོ་ལེ་དུང་ཅེས་སི་ཏེ་ནེ་སློབ་ཤེས་ཡ་ང་དང་ཏེ་ནེ་ཏེ་འོ་ཚོགས་ལ་སྐྱོད་ཅེས་པོ་དག་ས་ཏེ་ནེ་ཉེ་རང་ཨ་མ་ལེ་ཀ་ན་སྦྱངས་ས་ཨ་བི་ལེ་ཀ་ན་སྦྱངས་ས་ཅེས་སྐབས་ཤིག་ཐོབ་པ་གོ་མ་དག་ས་སང་ལོ་20 30 40 སྔན་ཅིག་ག་ཀ་ཟུག་ཞིག་ག་སྦྱངས་པིན་ནོག་ལེ་ཇུ། ཀ་ས་ན་ནོ་ལེ་ང་དེབ་པོ་ང་རི་ཨ་མ་ད་ང་རང་དེབ་ཕུད་དེ་ང་ཞི་རི་ཨ་མ་ནི་ཟུག་གི་ཡོང་སྒོ་སྤེལ་ལ་ནོག་ནོ་ཡ་ལེ། ཀ་ས། ཏེ་ནེ་ཡོང་སྒོ་སྤེལ་པ་སང་ནེ་ང་རང་ཨ་མ་ན་མཉམ་པོ་ཆུང་ལ་འགྲུལ་པ་སང་ནེ་ཨ་མའི་ཀ་ནེ་ལོབས་ཡ་ལེ་མ་ངན་ཅིག། ཀ་ས། ཏེ་ཀ་ནེ་ཨ་མའི་ཀ་ནེ་ལོབས་ཏེ་ཏེ་ཀ་ནེ་ཨང་བ་ང་ཞ་རང་ལོ་བན་ཅིག་ཧེ་སབ་སྒྲིག་ཆ་ཅེ་ནང་ང་རང་ཁུར་ཏེ་འགྲུལ་པིན་ནོ་ནོ། ཡོང་སྒོ་སྤེལ་ལེན་ཅིག་དང་ཨིན་ན་ཅེ་ང་རང་ཁུར་ཏེ་འགྲུལ་པིན་ཡ་ལེ། ཀ་ས། ཏེ་ནེ་ང་རང་ཁུར་ཏེ་འགྲུལ་ཏེ་ཏེ་ནེ་ཡང་རྒད་མོ་རི་ཀ་ནེ་དེབ་རྡུང་ཁན་དུག། ཀ་ནེ་ཡ་དེབ་དྲག་པོ་རྡུང་ཁན་དུག། ཏེ་ཟུག་རི་ཁ་ལྟས་ཏེ་དུག་སྟེ་ཁོང་ནེ་ལག་པ་ལྟས་ཏེ་ཁོང་ལ་རྡུང་བཟོ་ལྟས་ཏེ་ཡང་ཁོང་ནེ་ཀ་ནེ་ང་ཙ་པིག་ཙ་པིག་ལོབ་ནོ་ནོ། འོ་ན་འོ་ན་ཀ་ས། ཏེ་ནེ་བི་ན་ལབ་ཅེས་བི་ན་ད་ང་དང་ཏེ་ནེ་ང་དང་མང་ཁྱ་ང་དང་ལག་པའི་ཀ་རག་ལས་ཏེ་ནོག་མཛུ་གུ་ངོ་ནེ་ཀ་མང་ཁྱ་ངོ་ནེ་ཅུ། ཀ་ས་ནོ། ཏེ་ནེ་ཀ་ཟུག་ཞིག་ག་སྦྱང་ཙ་ནོག། ཏེ་ནེ་ཏེ་ང་དང་ཡང་སྦྱང་ཅེས་སི་ཕི་ཡ་ཀ་ས་གང་ལ་ཡང་སྐྱོད་དུག་ག་ཀ་ཟུག་ཞིག་ག་ཛད་ནོག་ད་རེ། གོ་མ་གོ་མ་ད་མ་ནེ་ང་ཞ་ཟན་ཀྱང་ཐུག་ཀྱག་ཟེར་ཞིག་དང་ཟན་ཀྱང་ཐུག་ཀྱག་ཟེར་ཁན་ཅིག་ལབ་དུག་ནོ་ནོ་ཡ་ལེ། ཀ་ས་ལེ། ཟན་ཀྱང་ཐུག་ཀྱག་ཏོང་ཏེ་ནེ་ང་དང་ཨ་དེབ་པོ་བདེ་མོ་ཕྲང་ས་ནོག་ཟེར་གོ་མ་ཟན་ཀྱང་ཐུག་ཀྱག་ཀ་ནེ་ལབ་དུག་ལེ། ཏེ་ནེ་ཏེ་སྟིང་བོ་ནེ་ཏེ་ནེ་མཛུ་གུ་འཁྲབ་ཅེས་ཏེ་ནེ་ལག་པ་རྡུང་ཅེས་ཏེ་ནེ་ས་སྦྱོང་ཅེས་ཏེ་ནེ་ཟུག་གི་ང་དང་ཀ་ཟུག་གི་རྡུང་དུག་ཀ་ཟུག་གི་ཡ་ཟུག་ཅོ་རུག་ཏེ་ཟུག་ཞིག་ལྟ་རུག་ནོ་ནོ་ལེ། ཨ་ན་ཨ་ན། ཀ་ས། ཀ་ས་ཀ་ས། ཏེ་ནེ་ད་ང་དང་ཨི་བོའི་འོང་ལ་ཇུ་ང་དང་ད་ཨི་དེབ་པོ་ཁྱེར་ཏེ་ང་དང་ཨི་ལ་དྭགས་སི་ནང་ཏེ་ནེ་མ་ཡང་ང་དང་ཁག་ཅན་ཅིག་ནོག། ཨི་བོ་ང་དང་ད་ཡང་མེད་སྟོང་ཆ་མི་ཅུག་ཅེས་སི་ཕི་ཡ་ཏེ་ནེ་ཉེ་རང་རང་ཧ་ལམ་ལོ་ད་60ཙམ་སྐྱོད་ནོག། ཏེ་ནེ་ཨི་བོའི་ནང་ཏེ་ནེ་ང་དང་ད་ཡང་གཞོན་ནུ་ཁྱོག་ཐོང་ངུན་ལ་ཡ་གཞོན་ནུ་མ་ངུན་ལ་ད་ང་དང་མ་ན་ཊེ་ནིང་སྦྱོང་བརྡར་ཏེ་ཟུག་སྐ་ད་ས་ཚུགས་པ་ཏེ་ནེ་སལ་ཅེས་སི་སྐབས་ཤིག་མ་ཐོབ་པ་ང་དང་ཤེས་རིག་ལས་ཁུངས་ཕྱོགས་ནེ་ང་དང་ཏེ་ནེ་ཡང་ཀལ་ཅར་རི་ཕྱོགས་ལ་མ་ཧྲན་ཏེ་ང་དང་ཤེས་ཚར་ལ་ཛད་དུག། ཏེ་ཙོགས་སི་ནང་ཏེ་ནེ་ང་དང་ཊེ་ནིང་རིགས་ཡང་ང་དང་བུ་མོ་ངུན་ལ་སལ་ལ་ཛད་ས་མ་ཛད་སོང་། སལ་དུག་ག་ལེ། ད་ཚེ་དབང་དཔལ་འབྱོར་རེ་མོལ་ཏེ་ཨ་ནེ་ལེ་རང་དེབ་རྡུང་དུག། ཨ་ནེ་ལེ་རང་དེབ་སྒྲིག་ཅེས་དུག། ཨ་ནེ་ལེ་རང་དགེ་ཕྲུག་ཅིག་ཕིང་། ཨ་ནེ་ལེ་རང་སྦྱོང་བརྡར་རིགས་ཏོང་ཨི་ཟུག་ཅོས་ཏེ་ཨ་ནེ་ལེ་རང་མ་དུག། ཨ་ནེ་ལེ་རང་གཅིག་པོ་རྡུང་དུག་སྟེ་ཕ་ན་མ་ནོག་མོལ་ཏེ་ཀ་ག་ལེ་སེ་མོལ་ལ་རག་ཡ་ལེ། ཀ་ས། ཏེ་ནེ་ཀ་ག་ལེ་ཁྲིག་རག་ཀ་ག་ལེ་ཟེར་ཏེ་ཀ་ག་ལེ་ང་ཞ་ཆུ་ཤོད་ལ་སྦྱོང་བརྡར་སལ་ལེ། ཞག་མ་10སྦྱོང་བརྡར་སལ་ལེ། སལ་ཏེ་བུ་མོ་10་15ཞིག་ག་ངས་ལ་རང་ལབ་པིན་ལེ། ཏེ་ལབ་སྟེ་བུ་མོ་ཚང་མའང་མཐར་སྐྱེལ་སྒྲིག་ཅེས་ཡོད་པིན་ལེ། ཀ་ས། ཏེ་ནེ་མཐར་སྐྱེལ་ཡོད་དེ་ཀ་ག་ལེ་སྐྱོད་དེ་ཨ་ཟུག་ཕེ་ན་ལེ་ཞག་ག་ཀ་ག་ལེ་སྐྱོད་མ་ནེ་ཀ་ག་ལེ་དེབ་བི་ཀ་པུ་ར་གཞུང་སེས་བཏང་སྟེ་དེབ་བི་ཀ་ཀ་ག་ལེ་མ་ནེ་ཀུར་རྩེ་ཡང་ཟ་དེ་ཡ་ལེ། ཀ་ས། ཏེ་ནེ་ཀ་ག་ལེ་མ་ནེ་ཐུག་ཏད་དེ་ད་ཨ་ནེ་ལེ་རང་ཨི་བོ་མ་ནེ་དྲག་པོ་བོས། ཨ་ནེ་ལེ་རང་དྲག་པོ་ཅོས། ཨ་ནེ་ལེ་རང་ཨི་བུ་མོ་ལ་སྦྱོང་བརྡར་བཏང་ངན་བོར་ང་ཏི་ཤེས་རིག་གི་ལས་ཨིན་ནོག། ཨི་ཤེས་རིག་གི་ཁག་ཅིག་ཨིན་ནོག། ཨི་བོ་མ་ནེ་སྟོང་མ་ཅུག་ག་ནེ་ཨ་ནེ་རང་མ་ནེ་ད་དེབ་རྡུང་ཁན་མི་རུག། ཨི་བོ་སྟོང་ན་ང་ཏང་མ་ནེ་ང་ཏི་ལ་དྭགས་སི་ཕ་མེས་ཏེ་ཏུས་སི་དེབ་ཨིན་ནོག། ཨ་ནེ་ལེ་རང་རྡུང་མོལ་ལ་རག་ང་ཡ་ལེ། ཀ་ས། ཏེ་ནེ་ངས་ལབ་པིན་ལེ། ཏེ་ལབ་སྟེ་རང་ཁོང་ནེ་འོ་ཟུག་གི་རྡུངས་པ་ད་དག་ས་ནེ་ཁོང་ལ་མ་ནེ་ལོབ་བང་སྒྲིག་ཅེས་ལོབ་ཏེ་ཡོད་པིན་ལེ། བུ་མོ་བརྒྱད་དགུ་10ཞིག་ལོབ་ཏེ་ཡོད་པིན་ལེ། ཀ་ས་ཀ་ས། ཏེ་ནེ་ཁོང་ནེ་ཅི་ཤེས་ལེ། ཁོང་ད་ཁྲེལ་ཏེ་ཨིན་ནའང་ཡ་ད་ཚང་མ་ལ་རིག་ཐོབ་སྟེ་ཨིན་ནའང་ཡ་ཚ་ད་ཁ་ཅིག་ནེ་ཕྲུ་གུ་རིག་ནེ་ཁོ་སིལ་ལང་སིལ་ཏེ་ནོག་ཡ་ལེ། ད་ཁྲེལ་ཏེ་ན་ཅི་ཟེར་ཅེན་མ་ནེ་ཏེ་ཀ་ནེ་ཏེ་ན་ཁོ་རང་སྦྱོང་བརྡར་བོ་བཏང་སེ་ཞག་མ་གསུམ་ནེ་བ་ནེ་ཁོ་ཚང་མ་ཡང་དེབ་རྡུང་ཅེས་སོ་མ་ནེ་འཁྲབ་སོང་ལེ། ཏེ་ནེ་ང་རང་རང་ཡང་ང་ཡང་དག་ས་ང་རང་ན་མཉམ་པོ་བུ་མོ་ལྔ་དྲུག་ཅིག་དུང་འགྲུལ་ལེ་བེ་ལེ། ང་རང་ཡང་དལ་དོ་ནེ་སྐབས་རིག་ཐོབ་ཟ་ནེ་དལ་དོ་ནེ་ང་རང་ཡང་མ་རིག་ཁྱོང་ཟེར་ཟ་ནེ་ང་ཏེ་བུ་མོ་ཚང་ཀ་ཁྲིད་དེ་འགྲུལ་ལེ་བེ་ལེ། དག་ས་ད་རུང་ཡང་བུ་མོ་བཞི་ལྔ་ཞིག་ཡོད་ལེ། ང་རང་སྦྱོང་བརྡར་བཏང་ལེ། ང་རི་ནང་པེ་ཤ་ལ་བེ་ལེ། འོ་ན་འོ་ན། ཀ་ས། ཀ་ས་སྐྱོད་ལེ། ཏེ་མ་རྒྱལ་ལ་རག་རིག་འཛིན་ལྷ་སྒྲོན་ལེ། ང་ཏང་ད་ང་ཏང་ཡང་ང་ཏང་བུ་མོ་ངུན་ལ་ལྷབ་པ་མཛད་དེ་ང་ཏང་ཤེས་རིག་པོ་སྐྱོབ་ཅེས་སི་ཕི་ཡ་ཏེ་ནེ་ཏེ་བོ་སྐབས་སྐྱ་ལེགས་རག། ཏེ་བོ་ང་ཏང་ཏེ་ནེ་ཡང་མ་རྒྱུད་ང་ཏང་ཏེ་ནེ་ཡོང་ཅེས་སི་ནེ་ཏུས་ངུན་ནེ་ཕི་ཡ་ཏེ་བོ་ལུས་ཤེས་སི་ནོག། ད་ཏེ་ནེ་ཨི་དེབ་པོ་ཁོ་རང་བོ་འོང་ལེ་ཇུ་ང་ཏང་ད་མཛད་ཙ་ནེ་ཏེ་ནེ་ཨི་བོའི་ང་ཏང་པགས་པ་ཀོ་འོང་ལེ་ཇུ་ཏེ་ནེ་ཀ་ཟུག་ཤིག་མཛད་ད་ནོག། ཏེ་ནེ་ཏེ་བོ་ང་ཏང་ཀ་ང་ཏང་བ་ལང་ཡོད་དེ་ནོག། ལུག་ཡོད་དེ་ནོག། ར་མ་ཡོད་དེ་ནོག། ཅི་པགས་པ་ཏེ་ཙ་ནེ་མཛད་དུག། ཏེ་ནེ་མདང་དེ་རིང་ཡང་ཅི་ཀ་མཛད་ད་ནོག་ད་ལེ། ཏེ་ན་པགས་པ་ད་ཏེ་ན་སྔར་མའང་ཏེ་ན་ལུག་གི་པགས་པ་ར་མའི་པགས་པ་ད་ཏུ་མ་ནོག་ཡ་ལེ། འོ་ན་ན། དག་སའང་ཏེ་ན་ལུག་གི་པགས་པ་ར་མའི་པགས་པ་བངས་ཏེ་པིན་བཏང་སྟེ་ཏེ་ན་ཅོས་ཏེ་ཏུ་མ་ནོག་ལེ། དེབ་ཏུམ་ཅེས་ད་སྔར་མ་ནང་དག་ས་ན་ཁྱད་ཅིག་མི་རུང་ནོ་ནོ། འོ་ན་འོ་ན། ཀ་ས་དག་ས་ཏེ་ན་དུ་མ་ནོག་ལེ། འོ་ན་འོ་ན། ཀ་ས་ཀ་ས། ཡ་ཡ་ལེ། ཏེ་ནེ་ད་ང་ཏང་ཡང་གཟིགས་མོ་པ་ལྷན་རྒྱས་ལ་འོང་ལ་འཇུག་ང་ཏང་ཨིན་ན་ཏེ་ནེ་མ་ནེ་ད་པི་ཀ་ང་ཏང་ཏེ་ནེ་རི་ཁྲེལ་ལ་མ་ནེ་ཨི་བི་ཀ་ལར་ང་ཡོང་ནོག་རྩེ་ས་ཡོང་ནོག་གཞུང་ལུའང་ས་ལ་ནོག་ག་ཟལ། ཏེ་ང་ཏང་སྤི་ཏི་ང་ཏང་ལུའང་ཡོང་ནོག་ཏེ་ནེ་ཨི་ད་པི་ཀ་ང་ཏང་མ་མང་པོ་ང་ཏང་ཏེ་ནེ་རྩེས་སི་ཉམ་པོ་ཉམ་པོ་ལུའང་ཡོང་ནོག་འོང་ལ་འཇུག་ང་ཏང་ལ་དྭགས་སུ་ཚང་མ་ལ་ཡོད་ང་ཏང་མཁྱེན་ནི་ནོག་པ། ད་གཟིགས་མོ་པ་ལྷན་རྒྱས་ལ་ཏེ་ནེ་སྐུ་ཞབས་རིག་འཛིན་ལྷ་སྒྲོན་ལེ་ང་ཏང་ཨིན་ན་ད་པི་ཀ་འོང་ལ་འཇུག་ང་ཏང་ཏེ་ནེ་ལུ་ང་ཏང་ས་ལ་ཟེར་ན་ང་ཏང་སྤེ་ཏང་ན་ང་ཏང་ཨིན་ཙ་དག་པ་ང་ཏང་དགོན་པ་བཞུགས་སེ་ཏེ་ནོག་ང་ཏང་ནུབ་ར་ནང་ལ་འཇུག་ཀ་ས། འོ་ཏེ་དགོན་པ་ནི་ཀང་ས་ལ་ནོག་ཡ་ཏེ་མན་པ་ཏེ་ནེ་ང་ཏང་ག་ཟལ་ལང་ས་ལ་ནོག་ཏེ་ནེ་འོ་ཏེ་ཙོགས་སི་ང་ཏང་ཅིག་ཅིག་ས་ལ་ཟེར་ན་འོང་ལ་འཇུག་ ཏེ་ནེ་མ་ང་ཏང་དགོན་པའི་ཀ་འོང་ལ་འཇུག་མ་ང་ཏང་ཏེ་ནེ་ཛ་དག་པ་ཀ་ང་ཏང་ཏེ་ནེ་ནུབ་ར་ནེ་བཞུགས་ཡོད་དེ་ནོག་ཏེ་ནེ་ཨི་དགོན་པའི་ཀ་ང་ཏང་གཞུང་ལུགས་ཏེ་ནེ་མ་ནེ་སྔན་མ་ནེ་ཕན་ཡོད་དེ་ནོག་ལ་འཇུག་ཨི་བོ་ཏེ་ནེ་ས་ལ་ངེ་བོ་ང་ཏེ་འོ་ཨི་ཏེ་འོ་སྤ་ཏེ་ནེ་སྐུ་ཞབས་རིག་འཛིན་ལྷ་སྒྲོན་ལེ་ཉེ་རང་ང་ཏང་རླུང་འཕྲིན་ཁང་ཀའོ་ཁེ་ཏེ་ང་ཏང་དག་ས་སང་ལོ་མ་ནེ་ལོ་མང་པོའི་སྔན་ལ་ང་ཏང་ཏེ་རླུང་འཕྲིན་ཁང་ང་ཏང་ཏེ་ནེ་ཨིན་ན་ང་ཏང་ཡང་གླུ་མང་པོ་ང་ཏང་སལ་ཅེས་སི་སྐབས་ཅིག་མ་ཐོབ་པ། ཀའོ་ང་ཏང་ཏེ་ནེ་སྔན་མ་ན་ཕན་ང་ཏང་ལ་རླུང་འཕྲིན་ཁང་ག་བརྟེན་ཏེ་ནོག་ཏེ་བོ་ནེ་ང་ཏང་ཏེ་ནེ་གཞུང་ལུགས་སལ་ཅེས་ཟླ་བའི་ཀ་སལ་ཅེས་ཏེ་ནེ་ཏེ་རུ་ཡང་སྐྱོད་ཅེས་སི་སྐབས་ཤིག་གི་ཐོབ་མ་ཐོབ། ཐོབ་ལེ། ང་མ་རླུང་འཕྲིན་ཁང་ན་མང་པོ་བཏང་སྟེ་ལེ། ཀ་ས། ཡོད་ལེ། ཨིན་ཙ་དག་པ་བཏང་སྟེ་ཡོད། ག་ཟལ་བཏང་སྟེ་ཡོད། ཡང་ཨིན་ན་ཟུག་གི་མ་ནེ་གླུ་མང་པོ་བཏང་སྟེ་ཡོད་ལེ། ང་ཏང་ཨ་ཟུག་གུ་ང་ཏང་ཨ་ད་ས་ དུར་དར་ཤན་ན་ཡོད་ལེ། ཨོ་ཨ་དེ་རླུང་འཕྲིན་ཁང་ ཀ་ས་ཨིན་ན་རླུང་འཕྲིན་ཁང་ན་ཡོད་ལེ། ང་མ་ནེ་མང་པོ་བཏང་སྟེ་ལེ། མ་ནེ་ཨ་རེ་ཤེ་གུན་ལ་བཅོས་ཏེ་ཕི་ལོག་གུན་ལ་བཅོས་ཏེ་དེ་ལེ་ཁོང་རང་རླུང་འཕྲིན་ཁང་ན་མང་པོ་བཏང་སྟེ། འོ་ན་འོ་ན་གོ་མ་ང་རང་ཉེ་རང་རླུང་འཕྲིན་ཁང་ལྷུ་ས་ར་ཟ་ཀྱག་ ཀ་ས་ཀ་ར་རླུང་འཕྲིན་ཁང་ན་གླུ་བཏང་སྟེ་ལེ། མ་ནེ་གླུ་ད་མ་ནེ་མང་པོ་བཏང་ཀྱག་ལེ། ཀ་ས། གླུ་མང་པོ་སལ་པེན། མང་པོ་སལ་པེན་ལེ། རླུང་འཕྲིན་ཁང་ན་ད་གླུ་མ་ནེ་མང་པོ་བཏང་ལེ། མ་ནེ་ད་མ་ནེ་ལོ་20ནེ་ཕར་ལ་བཏང་འདུག་ཟེར་ནོག་པ། འོ་ན་འོ་ན་དེ་བས་ན་ང་ཏང་ད་གླུ་མང་ཁ་གཞུང་གླུ་སལ་ལ་ཟད་པེ་ན་ག་ཟལ་སལ་ལ་ཟད་ས། ག་ཟལ་ལའང་བཏང་སྟེ་ཡོད་ལེ། ག་རུ་བཏང་སྟེ་ཡོད་ལེ། གཞུང་གླུ་བཏང་སྟེ་ཡོད་ལེ། ཡང་ང་ཟུག་སྤི་ཏི་ལུ་བཏང་སྟེ་ཡོད་ལེ། ཡོད་ལེ་ཡོད་ལེ་མང་པོ་བཏང་སྟེ། འོ་ན་ན་དེ་བེ་ཀ་ང་ཏང་དེ་ནི་མ་མང་པོ་ང་ཏང་ས་ནོག་ད། དེ་ནི་ད་ཡང་གཞུང་པའི་ནང་ལ་ཞུ་ང་ཏང་ག་ཟལ་ལ་ང་ས་ལ་ཛད་ནོག་པ་ང་ཏང་ཡིན་ན་དེབ་པའི་གང་ལ་ཞུ། དེ་ནི་ང་ཏང་གཟིགས་མོ་པ་ལྷན་རྒྱས་ལ་ག་ཟལ་ཅིག་ང་ཏང་ཨི་བི་དེབ་པའི་ཀ་ས་ལ་ཛད་ན་དེ་ནི་ང་ཏང་དུས་ཚོད་ཉུང་ཅིག་ན་ང་ཏང་ཉུང་ཅིག་ཚར། ག་ས་ཇུ་ལེ། དེ་ནི་མ་ག་ཟལ་ལང་མ་དེ་ནི་མ་ན་སེན་པོ་ས་ན་ཛད་དེ་ནི་ང་ཏང་ད་ཤེས་རིག་གི་ནང་དེ་ནི་མ་ཁག་ཅན་ཡིན་ནོག། དེ་ནི་སྐུ་ཞབས་ས་རིག་འཛིན་ལྷ་སྒྲོན་ལེ་ད་ཡིན་ན་ང་ཏང་དེབ་བི་སྐུ་དྲིན་ལང་ལ་ཞུ་དེ་ནི་ཉེ་རང་ང་དེ་ཡིན་ན་རྒྱ་གར་རི་དེ་ནི་ང་ཏང་ཡུལ་ཁག་མང་པོ་ནོག་རྒྱལ་ཁག་མ་མང་པོ་ནོག་ལ་ཞུ། དེ་ནི་ཀ་རུ་ཀ་རུ་སྐྱོད་ཅེས་སྐབས་ཤིག་ཐོབ་དེ་ནི་ཅི་ང་ཏང་ཨི་བི་ན་དེ་ནི་ཕན་ཐོགས་ཤིག་འདུག་ལ་ཞུ། ད་དེ་བོ་ང་རྐྱངས་ཏེ་ད་ང་མ་ནེ་ཡིན་ན་ཟུག་གི་ང་ཅག་རང་ཡིན་ན་ཟུག་གི་ཨི་ཟུག་གི་ཡོང་སྒོ་རིག་པའི་ལེ་འགྲུལ་ཆེ་ཞིག་མ་ནེ་དེ་ཟུག་ཞིག་ང་རྒྱ་གར་འཁོར་ཅེས་སུ་མེད་ཅིག་མེད་དེ་ནོ་ནོ་ཡ་ལེ་མེད་དེ་ལེ། དེ་ནེ་ཀ་ག་ལེ་ཞག་ཅིག་གི་ཀ་ག་ཚེ་དབང་དཔལ་འབྱོར་རེ་ཤེས་རིག་ལོ་ཀ་ག་ཚེ་དབང་དཔལ་འབྱོར་རེ་ང་ཨ་ནེ་ལ་འགྲོ་ལ་ཨ་ནེ་རང་དེབ་ཅིག་དུང་ང་ཡོང་མོལ་ཏེ་ང་མོལ་ལ་རག་ཡ་ལེ། དེ་ནེ་ང་ཨ་ཟུག་ན་ཨི་དག་ས་ཀལ་ཅར་ན་དེབ་ཅིག་དུང་ང་སོང་པ་ལེ། དེ་ནེ་དེབ་དུང་ང་སོང་པ་སང་ནེ་དེ་ནེ་ཁོང་མོལ་ལ་རག་ད་ཨ་ནེ་ལེ་རང་དེབ་དུང་ང་ལའང་ཁྲེལ་འདུག། ཨ་ནེ་ལེ་རང་ཁྲེལ་མ་ཁྲེལ་ཨ་ནེ་རང་མ་ནེ་དེབ་ཅིག་དུང་མཁན་ཅང་ཅིག་འདུག་མི་རུག། ཨ་ནེ་ལེ་རང་ཁྲེལ་མ་ཁྲེལ་འཚབ་མ་འཚབ་ཨ་ནེ་ལེ་རང་ཀ་ཟུག་གི་དུང་ཅན་སྙིང་ཆེན་མོ་ཅོས་ཏེ་ཨ་ནེ་ལེ་རང་སྙིང་ལོ་ལོ་ཅོས་ཏེ་ཨ་ནེ་ལེ་རང་དུང་། ཡིན་ནའང་ཨ་ནེ་ལེ་རང་ང་ཞིག་སྐབས་བཏང་ང་ཡིན་མོལ་ལ་རག་ལེ། དེ་ནེ་ང་ཀ་ག་ལེ་སེ་ཞལ་ཏ་ཉན་ཏེ་ཀ་ག་ལེ་ཞལ་ཏ་མ་ནེ་སྙིང་ན་ཁུར་ཏེ་ཀ་ག་ལེ་ཡིན་ན་ཀལ་ཅར་ལ་བོར་ཌིང་སེ་ང་ཡོངས་པིན་ཡ་ལེ། དེ་ནེ་ཀལ་ཅར་ལ་ཡོངས་ཏེ་དེ་ནེ་ཞག་ཅིག་ཀ་ག་ལེ་འུ་ནེ་མོལ་ལ་རག། ང་ཞེ་དེབ་ཅིག་ཅོ་ཅེ་ན་ནེ་ཨ་ནེ་རང་དེབ་དུང་ང་ཡོང་མོལ་ལ་རག། དེ་ནེ་ཁོང་ཨི་ཀ་དེ་ང་ཏི་གཞུང་ལུགས་ནང་ག་ཟལ་ནང་ག་རུ་ཚང་མ་ལ་དེབ་ཅིག་མཛད། དེ་ནེ་དེ་དེབ་པེ་ནང་དེ་ན་དེབ་པེ་ནང་ང་དེབ་དུང་ང་ལ་ཁོང་ཨི་བོད་ད་མཛད་དེ། ཁོང་ནེ་ང་སྐབས་སལ་དེ་ནེ་ང་དེ་དེབ་ཚང་མའི་ནང་ངས་དེབ་དུང་སྟེ་ལེ། དེ་ནེ་ཁོང་སྐུ་དྲིན་ད་ང་མ་ནེ་བཞེད་ཅེས་མེད་དེ་ལེ། དེ་ནེ་ང་དེ་ན་ཅོས་ཏེ་དེབ་དུང་སྟེ་དེ་ནེ་ཁོང་ནེ་ང་སྟིང་ནེ་དེབ་པོ་པུ་ར་ཆ་ཅིག་ནང་ང་སར་ཊི་ཕི་ཀེཊ་ཅང་སལ་ལེ། ཀལ་ཅར་རི་ཕྱོགས་ནེ་ང་ཀ་ཚེ་དབང་དཔལ་འབྱོར་རི་ཕྱོགས་ནེ་ཀ་ཨ་ཟུག་ཤང་སལ་ལེ་ཨི་ཟུག་དེ་སར་ཊི་ཕི་ཀེཊ་ཅང་སལ་ལེ། དེ་ནེ་ཀ་ལེ་སེ་མོལ་ལ་རག་ཨ་ནེ་རང་ཁྲེལ་མ་ཁྲེལ་ཨ་ནེ་རང་འཚབ་མ་འཚབ། ཨ་ནེ་ལེ་རང་སྙིང་ཆེན་མོ་ཅོས་ཏེ་དེབ་དུང་ཅང་ཆ་མ་ནོག། ཨ་ནེ་ལེ་རང་གཅིག་པོ་མ་ནེ་དེབ་དུང་ང་དུང་ང་མི་རུག། ཨ་ནེ་ལེ་རང་ཨ་ཟུག་དགེ་ཕྲུག་རིག་ཡང་ཕིང་། ཨ་ནེ་ལེ་རང་མ་ནེ་དེབ་དུང་ཧེ་མོལ་ལ་རག། དེ་ནེ་ཀ་ས་ལེ་ཟེར་ཏེ་དེབ་དུ་དུང་སྤེན་དེ་ནེ་ཁོང་བཀའ་དྲིན་ལ་ང་ཨི་ནེ་སྤི་ཏི་ལེབ་ལེ། ཁོང་ངི་ཐུགས་རྗེ་བཀའ་དྲིན་ལ་ང་སྤི་ཏི་དེབ་ཁུར་ཏེ་ལེབ་ལེ། ཁོང་ངི་ང་སྤོབས་པ་ཡར་སྐྱེད་སལ་པ་ཁོང་ནེ་ང་པ་ཨ་ཟུག་སལ་པ་ཧེ་མ་སལ་པ་སང་ནེ་དེ་ནེ་ང་སྤི་ཏི་ཡང་ལེབ་ལེ། སྤི་ཏི་ནེ་ཡོངས་ཏེ་ཨ་རོ་མ་ན་ལི་ཡང་དུང་སྤེན་ལེ། ཀེ་ལ་ང་དུང་སྤེན་ལེ་དེབ། དེ་ཀ་ནེ་ང་སོང་སྟེ་ཨ་ཟུག་ར་ཇི་སི་ཐན་ལ་དུང་སྤེན་ལེ། ཁོང་བཀའ་དྲིན་ལ་ང་ར་ཇི་སི་ཐན་ལ་ལེབ་ལེ། ར་ཇི་སི་ཐན་ལའང་ཌ་ར་མ་ཁྱེར་ཏེ་དེབ་ཁུར་ཏེ་ལེ། དེ་ནེ་ཨ་ཟུག་ག་ཁྱེར་ལེ་ཅི་ལོ་བྷོ་པཱལ་ལ་ལེ། བྷོ་པཱལ་ལ་ཁྱེར་ལེ། ཁོང་བཀའ་དྲིན་ལ་ད་ཁོང་ང་སྤོབས་པ་ཡར་སྐྱེད་སལ་པ་ཁོང་བཀའ་དྲིན་ལ་ང་ཁོང་ང་ཨ་ནེ་ལེ་རང་དེབ་དུང་ཨ་ནེ་ལེ་རང་ཨི་ཅོས་ཡ་ཅོས་མོལ་པ་སང་ནེ་ཁོང་བཀའ་དྲིན་ལ་ང་ལེབ་སྟེ་ནོག་པ་ཡ་ལེ། དེ་མན་ད་ང་དེ་ཟུག་མེད་ཅི་ཡོད་དང་མེད་དེ་ལེ། རྒྱལ་ཐ་ལེ་འོ་མོལ་ལ་ཛད་སྐུ་ཞབས་སི་རིག་འཛིན་ལྷ་སྒྲོན་ལེ་ཉེ་རང་དེ་ནེ་ཨིན་ན་དེབ་བི་ཐུགས་རྗེ་དེ་ནེ་ང་ཏང་རྒྱལ་ཁག་ཁ་ཅིག་ཡང་ལེབ་སྟེ་རག། དེ་ནེ་ང་ཏང་ང་ཏང་དེ་ནེ་བི་ཀ་ནེ་ཇོང་ད་དེ་ནེ་ཡང་ས་ལ་ཛད་དེ་རག། དེ་ནེ་ད་ཡང་དུས་སྐབས་མང་པོ་ཞིག་མེད་མཁན་བི་ཇེ་སི་མང་པོའི་མོལ་ཐོར་མོག་ཉེ་རང་ཡི་ཀ་སྐྱོད་དེ་དེ་ནེ་ང་ཏང་གཟིགས་མོ་པ་ལྷན་རྒྱས་ཀུན་ལ་ང་ཏང་ཤེས་རིག་གི་ནང་དེ་ནེ་དེབ་མ་ཁག་ཅན་ས་ཅན་ཅིག་ཨིན་ཨི་བི་སྐོར་ལ་མོལ་ལ་ཛད་ཉེ་རང་ཐུགས་རྗེ་ཆེ་ཞུ་ཇུ་ལེ། ཇུ་ལེ་ཇུ་ལེ་བག་ཆེ་ཇུ་ལེ་ཇུ་ལེ་ཇུ་ལེ།